ພີ່ນ້ອງ, ຂ້ອຍໄປເຫັນໂພສຂອງເບັນ ສຸພາໄຊ ລາວໂພສວ່າຈັ່ງຊີ້ລະ, ອະດີດພະເອກຈາກໝໍລຳໃຈເກີນຮ້ອຍ ລາວໂພສວ່າຈັ່ງຊີ້ລະ, ອອກມາຍ່າກະຈາກໄປໝົດຫ່ວງ, ແມ່ກະແຂງແຮງຈາກໄລຍະ 4 ມາເປັນໄລຍະ 2 ແລະ ຫົວໃຈກະຍັງຢູ່ທີ່ເດີມ ໄມ່ໄດ້ໄປໄຫນ. ຖ້າກັບໄປໃສ່ຊຸດເພັດ ແຟນເພງຈະຕ້ອນຮັບຜົມຄືເກົ່າບໍ່ຄັບ? ວ່າຊັ້ນວ່າ ຖ້າກັບໄປໃສ່ຊຸດເພັດຊິຕ້ອນຮັບບໍ່ນໍ FC ແຟນເພງທັງຫຼາຍເອີຍ. ເພາະວ່າລາວລາລົງຈາກໝໍລຳໃຈເກີນຮ້ອຍເນາະ, ຕອນແລກກໍວ່າຊິໄປດູແລແມ່ ເພາະວ່າແມ່ກໍບໍ່ຄ່ອຍສະບາຍປານໃດ, ດູແລຍ່າພ້ອມ, ຍ່າພັດເບີດບຸນໄປຫວ່າງບໍ່ຈັກມື້ນີ້ ພີ່ນ້ອງເອີຍ. ຄວາມຫ່ວງຍ່າກໍເລີຍຂາດໄປເປາະໜຶ່ງແລ້ວ. ບັດນີ້ຄວາມຫ່ວງແມ່ ຕັ້ງແຕ່ກີ້ວ່າໄລຍະ 4 ຕອນນີ້ເລື່ອນມາເປັນໄລຍະ 2 ແລ້ວ ພະນະວ່ານັ້ນນະ. ຖ້າກັບໄປໃສ່ຊຸດເພັດນີ້ ພີ່ນ້ອງປ້ອງປາຍຊິວ່າຈັ່ງໃດນໍ ຊິຕ້ອນຮັບບໍ່ ວ່າຊັ້ນວ່າ. ອະດີດພະເອກໃຈເກີນຮ້ອຍ ອະດີດປະຖົມບັນເທີງສິນ ພະເອກປະຖົມບັນເທີງສິນພ້ອມ ພີ່ນ້ອງເອີຍ. ບັດນີ້ກະລາວເຫັນລາວເອົາໂພສເກົ່າໆ ຕັ້ງແຕ່ລາວເຂົ້າໄປຢູ່ກັບອີ່ພໍ່ດາບສໍ ແມ່ອິວ ປະຖົມບັນເທີງສິນໃໝ່ໆ ລາວກໍມາແຊໂພສນັ້ນ ໂພສນັ້ນຂຽນວ່າ ຕັ້ງແຕ່ຂຽນໂພສຕັ້ງແຕ່ປີ 2020 ເດີ 6 ປີທີ່ຜ່ານມາ ພີ່ນ້ອງ ຕອນລາວໄປຢູ່ປະຖົມນະ. ຂອບພະຄຸນພໍ່ດາບສໍ ແມ່ອິວ ພີ່ອາມ ຫົວໜ້ານ້ອຍ ທີ່ໃຫ້ໂອກາດເບັນໄດ້ເຂົ້າມາເປັນສະມາຊິກໃນບ້ານປະຖົມບັນເທີງສິນ ແລະ ຄວາມຮັກຄວາມເມດຕາຈາກທຸກໆຄົນ ໃຫ້ກຳລັງໃຈສະໜັບສະໜູນຜັກດັນໃຫ້ເບັນໄດ້ຮຽນຮູ້ ໄດ້ມີໂອກາດເຈີສິ່ງດີໆສະເໝີມາຄັບ ຂອບພະຄຸນມາກໆຄັບ ວ່າຊັ້ນວ່າ. ແຊໂພສແຕ່ປີ 2020 6 ປີທີ່ຜ່ານມາ ແລ້ວລາວກໍຂຽນວ່າ ຄິດຮອດແຮງຄັບ ວ່າຊັ້ນວ່າ. ເອ ຫຼືຊິກັບໄປຢູ່ປະຖົມ ຄິດຮອດແຮງຄັບ ພະນະວ່ານັ້ນນະ. ຖ່າຍຮູບກັບພໍ່ສໍ ຖ່າຍຮູບກັບແມ່ອິວ ຖ່າຍຮູບກັບບອດນ້ອຍບອດອາມ. ອີກໜຶ່ງ ໄປແຊໂພສຂອງເລັກ ທະນະກິດ ພະເອກໝໍລຳໃຈເກີນຮ້ອຍ ສ່ຽວກັນ ສ່ຽວກັນ ຖືກກັນດີ ຖ່າຍຄລິບນຳກັນດີ ຄືຫຍັງນີ້ນະ. ແຊໂພສຂອງພະເອກເລັກ ລາວກໍຂຽນວ່າ ນານເປີດວົງແທ້ ຢາກໄປຫາເດ້ ວ່າຊັ້ນວ່າ. ເອ ຊິກັບໄປໃສ່ຊຸດເພັດຄະນະໃດນໍ ເປັນທີ່ໜ້າຈັບຕາມອງເດ. ແຕ່ຊ່ວງນີ້ກໍໃຊ້ຊີວິດສະໂລໄລຟ໌ຢູ່ ລົງດຳໄຮ່ດຳນາ ວ່າໝໍລຳປິດວົງກໍດຳນາ ກ່ອນຊິໄປລຳວ່າຊັ້ນ. ເອ ຄືວ່າຈັ່ງຊີ້ ໝໍລຳປິດວົງກະດຳນາ ກ່ອນຊິໄປລຳວ່າຊັ້ນ. ສະແດງວ່າຊິໄປລຳຕິພີ່ນ້ອງ. ເນ່ ສົງໄສແລ້ວຕົວະ ຊ່ວງນີ້ດຳນາ ແລ້ວຊິກັບໄປລຳຕິຊະໃດ. ອີກຄລິບໜຶ່ງ ຫວ່ານແຫ ໂອ້ ຫວ່ານແຫແຕກຈັງເດີ ໃຊ້ຊີວິດສະໂລໄລຟ໌ຊ່ວງນີ້ພີ່ນ້ອງເອີຍ. ກໍມາລໍຕິດຕາມວ່າ ພະເອກເບັນຈະກັບມາໃສ່ຊຸດເພັດຫຼືໄມ່ໃນລະດູການ 69-70 ນີ້. ຖ້າໃສ່ຈະກັບມາໃສ່ຈາກຊຸດໄຫນ? ອະດີດເຄີຍເປັນພະເອກໃຈເກີນຮ້ອຍ ເຄີຍເປັນພະເອກປະຖົມບັນເທີງສິນ ລອບນີ້ຈະຣີເທີນໄປຢູ່ວົງໄຫນ ຫຼືວ່າຈະຍັງໃຊ້ຊີວິດສະໂລໄລຟ໌ຢູ່ທີ່ບ້ານໂຄກເໝືອນເດີມ? ສຽງອື່ນຄົນເກົ່າເວົ້າສູ່ຟັງ. ສະຫວັດດີຄັບ ສະຫວັດດີຄັບ.